ᱞᱟᱭᱤᱠ, ᱥᱮᱭᱟᱨ, ᱠᱚᱢᱮᱱᱴᱥ ᱟᱨ ᱥᱟᱵᱥᱠᱨᱟᱭᱤᱵ ᱞᱟᱹᱜᱤᱫ ᱫᱚ ᱟᱞᱚᱯᱮ ᱦᱤᱲᱤᱧ ᱛᱟᱵᱚᱱᱟ᱾ ᱫᱚᱭᱟ ᱟᱨ ᱵᱟᱝ ᱪᱚᱱᱫᱨᱚ ᱜᱚᱢᱠᱮ ᱵᱚᱭᱦᱟ, ᱦᱮᱸ, ᱟᱨ ᱟᱯᱮ ᱡᱟᱦᱟᱸ ᱯᱮ ᱛᱟᱺᱜᱤ ᱛᱟᱲᱟᱜ ᱨᱮ ᱨᱟᱡᱽᱡᱚ ᱥᱚᱨᱠᱟᱨ ᱯᱮ ᱢᱮᱱᱟᱜ ᱯᱮᱭᱟ, ᱥᱟᱱᱟᱢ ᱠᱚᱜᱮ ᱟᱨ ᱢᱤᱫ ᱫᱷᱟᱣ ᱡᱚᱦᱟᱨ᱾ ᱦᱮᱸ᱾ ᱱᱤᱛᱚᱜ ᱡᱩᱫᱤ ᱵᱚᱱ ᱪᱤᱱᱛᱟᱹᱭᱟ, ᱵᱷᱚᱸᱡᱽ ᱫᱤᱥᱚᱢ ᱨᱮᱢᱟ ᱟᱹᱰᱤᱜᱟᱱ ᱠᱚᱢᱤᱴᱤ ᱢᱮᱱᱟᱜ ᱛᱟᱵᱚᱱᱟ, ᱜᱟᱱ ᱠᱚᱢᱤᱴᱤ᱾ ᱦᱮᱸ᱾ ᱛᱚ ᱟᱵᱚ ᱠᱚᱢᱤᱴᱤ ᱪᱮᱫᱟᱜ ᱠᱚ ᱠᱷᱚᱡᱮᱜᱼᱟ? ᱚᱠᱟᱨᱮ ᱡᱷᱟᱢᱮᱞᱟ ᱚᱸᱰᱮ ᱜᱮᱠᱚ ᱠᱷᱚᱡᱮᱫ ᱵᱚᱱᱟ᱾ ᱢᱤᱫᱴᱟᱝ ᱟᱵᱚ ᱪᱮᱛᱟᱱ ᱨᱮ ᱢᱤᱫᱴᱟᱝ ᱵᱷᱚᱨᱥᱟ ᱢᱮᱱᱟᱜ ᱛᱟᱠᱚᱣᱟ, ᱱᱩᱠᱩ ᱴᱷᱮᱱ ᱞᱮ ᱪᱟᱞᱟᱣ ᱞᱮᱱᱠᱷᱟᱱ ᱛᱟᱦᱚᱞᱮ ᱵᱩᱫᱷᱤ ᱫᱤᱥᱟᱹ ᱠᱚ ᱟᱨ ᱟᱵᱚ ᱴᱷᱮᱱ ᱠᱚ ᱦᱤᱡᱩᱜᱼᱟ, ᱡᱷᱚᱛᱚ ᱡᱟᱭᱜᱟ ᱯᱷᱮᱞ ᱯᱚᱨᱮ ᱜᱮ ᱠᱟᱱᱟ᱾ 31 ᱛᱟᱹᱨᱤᱠᱷ ᱡᱮᱢᱛᱤ ᱞᱤᱧ ᱞᱟᱹᱭ ᱟᱫᱮᱭᱟ, ᱦᱮᱸ ᱯᱟᱺᱰᱩ ᱴᱷᱤᱠ ᱟᱪᱷᱮ, ᱦᱮᱸ ᱤᱧ ᱪᱟᱞᱟᱜ ᱠᱟᱹᱱᱟᱹᱧ, 3 ᱛᱟᱹᱨᱤᱠᱷ ᱠᱷᱟᱱᱤᱧ ᱥᱮᱴᱮᱨᱚᱜᱼᱟ᱾ 3 ᱛᱟᱹᱨᱤᱠᱷ ᱪᱮᱫ ᱪᱤᱠᱟᱹ ᱵᱟᱭ ᱪᱤᱠᱟᱹ ᱫᱟᱲᱮᱭᱟᱜ ᱛᱮ ᱤᱧ ᱵᱟᱵᱚᱱ ᱚᱥᱩᱵᱤᱫᱷᱟ ᱠᱚᱜᱼᱟ ᱩᱱᱟᱹᱜ᱾ ᱡᱚᱡᱚᱫᱟ ᱵᱟᱝ ᱯᱩᱛᱞᱟᱹ ᱠᱚ ᱡᱩᱞ ᱞᱟᱜ ᱛᱟᱦᱮᱸ ᱫᱚ᱾ ᱡᱚᱛᱚ ᱦᱚᱲ ᱵᱚᱱ ᱵᱟᱲᱟᱭ ᱟᱠᱟᱫ ᱜᱮᱭᱟ, ᱠᱮᱥ ᱟᱠᱟᱫ ᱵᱚᱱ ᱛᱷᱟᱱᱟ ᱠᱚᱨᱮ, ᱢᱚᱭᱩᱨᱵᱷᱚᱸᱡᱽ ᱨᱮᱦᱚᱸ᱾ ᱛᱚ ᱚᱱᱟ ᱨᱮᱱᱟᱜ ᱡᱮ ᱮᱥᱴᱤ ᱠᱚᱢᱤᱥᱚᱱ ᱨᱮ ᱯᱷᱟᱭᱤᱞ ᱞᱮᱱ ᱛᱟᱦᱮᱸ ᱡᱚ, ᱚᱱᱟ ᱦᱚᱞᱟ ᱤᱱᱠᱩᱭᱟᱨᱤ ᱛᱟᱦᱮᱸ ᱠᱟᱱᱟ, ᱰᱤᱮᱥᱯᱤ ᱦᱚᱦᱚᱣᱟᱫ ᱠᱤᱱ ᱛᱟᱦᱮᱸ ᱡᱚ, ᱟᱨ ᱚᱱᱟ ᱠᱮᱥ ᱴᱟ ᱦᱚᱞᱟ ᱨᱮᱡᱤᱥᱴᱟᱨ ᱠᱟᱱᱟ᱾ ᱛᱚ ᱦᱚᱞᱟ ᱵᱟᱹᱠᱤᱱ ᱦᱮᱡ ᱫᱟᱲᱮᱭᱟᱫᱟ᱾ ᱚᱱᱟ ᱜᱮᱛᱚ ᱦᱩᱭᱱᱟ ᱢᱤᱫᱴᱟᱝ ᱢᱟᱨᱟᱝ ᱡᱤᱱᱤᱥ᱾ ᱛᱚ ᱛᱮᱦᱮᱧ ᱚᱱᱟ, ᱛᱮᱦᱮᱧ ᱵᱷᱚᱸᱡᱽᱠᱩᱞ ᱯᱮ ᱢᱮᱛᱟᱹᱧ ᱠᱟᱱᱟ ᱠᱤ ᱡᱟᱦᱟᱱᱟᱜ ᱜᱮᱯᱮ ᱢᱮᱛᱟᱹᱧ ᱠᱟᱱᱟ, ᱚᱠᱚᱭᱟᱜ ᱫᱤᱭᱮ ᱛᱮ? ᱜᱩᱨᱩ ᱟᱵᱚ ᱫᱟᱫᱟ ᱛᱟᱹᱠᱤᱱᱟᱜ ᱪᱟᱞᱛᱮ᱾ ᱚᱱᱠᱟ ᱜᱮ ᱛᱮᱦᱮᱧ ᱡᱩᱫᱤ ᱟᱵᱚ ᱢᱤᱫᱴᱟᱝ, ᱚᱱᱟᱛᱮ ᱫᱤᱱ ᱜᱮ ᱟᱵᱚ ᱵᱷᱟᱥᱚᱱ ᱨᱮᱵᱚᱱ ᱜᱩᱨᱩ ᱡᱤᱱᱤᱥᱴᱟ, ᱜᱩᱨᱩ ᱛᱟᱲᱟᱢ ᱰᱟᱦᱟᱨ ᱫᱚ ᱯᱷᱟᱨᱪᱟ ᱜᱮ, ᱥᱮ ᱵᱟᱝ? ᱩᱱ ᱫᱚ ᱚᱱᱟ ᱡᱟᱹᱱᱩᱢ ᱡᱷᱟᱴᱟ ᱯᱷᱟᱴᱟ ᱡᱚᱛᱚᱭ ᱢᱟᱜ ᱯᱷᱟᱨᱪᱟ ᱠᱟᱛᱮ ᱟᱹᱭᱩᱨᱚᱜᱼᱟ ᱵᱚᱱ᱾ ᱟᱨ ᱡᱩᱫᱤ ᱟᱵᱚ ᱦᱟᱲᱟᱜ ᱛᱩᱲᱟᱜ ᱵᱚᱱ ᱥᱮᱱᱚᱜᱼᱟ, ᱡᱟᱹᱱᱩᱢ ᱟᱥᱮ ᱠᱷᱚᱪᱟ ᱦᱚᱸ ᱵᱟᱵᱚᱱ ᱴᱷᱤᱠᱟᱹᱭᱟ, ᱠᱚᱪᱟᱜ ᱪᱚᱵᱚᱱ, ᱡᱟᱹᱱᱩᱢᱚᱜ ᱪᱚᱵᱚᱱ, ᱚᱠᱟ ᱡᱟᱹᱱᱩᱢ ᱛᱮ ᱪᱚᱵᱚᱱ ᱯᱟᱹᱴᱤ, ᱚᱱᱟ ᱵᱮᱥᱚᱜᱼᱟ ᱥᱮ ᱵᱟᱭ ᱵᱮᱥᱚᱜᱼᱟ, ᱚᱱᱟ ᱠᱚᱦᱚᱸ ᱟᱵᱚ ᱵᱟᱲᱟᱭ ᱫᱚᱨᱠᱟᱨ᱾ ᱛᱮᱬᱩ ᱠᱚᱨᱮ ᱟᱵᱚ ᱚᱱᱟ ᱠᱚᱦᱚᱸ ᱟᱵᱚ ᱪᱮᱫ ᱫᱚᱨᱠᱟᱨ᱾ ᱟᱨ ᱛᱮᱬᱩ ᱠᱚᱨᱮ ᱛᱮᱦᱮᱧ ᱟᱵᱚ ᱱᱚᱣᱟ ᱡᱮ ᱯᱷᱤᱞᱰ ᱨᱮᱱᱟᱜ, ᱡᱮᱦᱮᱛᱩ ᱚᱱᱟ ᱡᱤᱱᱤᱥ ᱢᱤᱫᱴᱟᱝ ᱟᱯᱮ ᱠᱟᱛᱷᱟ ᱟᱸᱡᱚᱢ ᱦᱩᱭᱩᱜᱼᱟ, ᱠᱟᱛᱷᱟ ᱟᱸᱡᱚᱢ ᱦᱩᱭ ᱟᱯᱮᱭᱟ᱾ ᱡᱩᱫᱤ ᱠᱟᱛᱷᱟ ᱵᱟᱯᱮ ᱵᱟᱛᱟᱣᱟ, ᱱᱚᱰᱮ ᱵᱷᱚᱜᱚᱵᱟᱱᱮ ᱦᱤᱡᱩᱜ ᱨᱮᱦᱚᱸ ᱵᱟᱭ ᱵᱟᱧᱪᱟᱣ ᱫᱟᱲᱮᱭᱟᱜᱼᱟ᱾ ᱟᱨ ᱚᱱᱟ ᱤᱫᱤ ᱠᱟᱛᱮ ᱛᱤᱱᱟᱹᱜ ᱜᱟᱱ ᱠᱟᱛᱷᱟ ᱞᱮ ᱢᱮᱛᱟ ᱯᱮᱭᱟ, ᱫᱟᱫᱟ ᱦᱟᱸᱜ ᱮ ᱨᱚᱲᱟ, ᱚᱱᱟ ᱠᱟᱛᱷᱟ ᱠᱚ ᱠᱟᱹᱡ ᱟᱸᱡᱚᱢ ᱠᱟᱛᱮ ᱠᱟᱹᱢᱤ ᱨᱮ ᱞᱟᱜᱟᱣ ᱞᱮᱠᱷᱟᱱ ᱟᱨᱦᱚᱸ ᱞᱚᱜᱚᱱ ᱟᱵᱚ ᱵᱚᱱ ᱢᱟᱲᱟᱝ ᱫᱟᱲᱮᱭᱟᱜᱼᱟ᱾ ᱴᱷᱤᱠ ᱜᱮᱭᱟ, ᱢᱟ ᱛᱚᱵᱮ ᱥᱟᱱᱟᱢ ᱠᱚᱜᱮ ᱡᱚᱦᱟᱨ ᱜᱮ᱾ ᱟᱨ ᱱᱚᱣᱟ ᱟᱞᱚᱯᱮ ᱢᱮᱱᱟ, 15 ᱡᱚᱵᱟᱵ ᱠᱟᱜᱼᱟᱭ ᱢᱟᱱᱮ मुंह का बात, पिस्तौल का गोली, जो निकल गया तो निकल गया, पीछे लौटने वाला नहीं। ᱚᱱᱠᱟ ᱢᱚᱪᱟ ᱢᱚᱪᱟ ᱨᱮᱱᱟᱜ ᱟᱞᱮᱭᱟᱜ ᱦᱚᱸ ᱚᱱᱠᱟ ᱡᱚᱵᱟᱵ ᱛᱟᱞᱮ, ᱩᱰᱩᱠ ᱠᱟᱱᱟ ᱢᱟᱱᱮ ᱚᱱᱟ ᱠᱟᱹᱢᱤ ᱫᱚ ᱦᱩᱭᱩᱜᱼᱟ᱾ ᱠᱚᱪᱪᱷᱚ ᱜᱷᱩᱧᱪᱟᱨ ᱱᱚᱫᱤᱭᱟ ᱵᱤᱨ ᱦᱚᱨᱚ ᱡᱟᱛ, ᱩᱱᱤ ᱠᱟᱱᱟᱞᱮ ᱟᱞᱮ ᱫᱚ᱾ ᱵᱤᱨ ᱠᱟᱱᱟᱞᱮ, ᱯᱟᱹᱪᱷᱞᱟᱹ ᱥᱮᱱ ᱫᱚ ᱵᱟᱞᱮ ᱛᱟᱭᱚᱢᱚᱜᱼᱟ ᱟᱞᱮ ᱫᱚ᱾ ᱢᱟᱲᱟᱝ ᱠᱟᱱᱟᱞᱮ, ᱢᱟᱲᱟᱝ ᱨᱮ ᱠᱚᱲᱟᱢ ᱚᱰᱟᱣ ᱠᱟᱛᱮ ᱞᱮ ᱛᱟᱦᱮᱱᱟ᱾ ᱱᱚᱰᱮ ᱢᱤᱫᱴᱟᱝ ᱠᱟᱛᱷᱟ, ᱦᱟᱸᱰᱮ ᱢᱤᱫᱴᱟᱝ ᱠᱟᱛᱷᱟ, ᱱᱟᱰᱮ ᱢᱤᱫᱴᱟᱝ, ᱚᱱᱟ ᱟᱞᱮ ᱵᱟᱞᱮ ᱠᱩᱥᱤᱭᱟᱜᱼᱟ᱾ ᱪᱚᱜᱚᱞ ᱢᱚᱜᱚᱞ ᱠᱟᱛᱷᱟ ᱟᱹᱞᱤᱧ ᱵᱟᱹᱞᱤᱧ ᱠᱷᱚᱡᱚᱜᱼᱟ᱾ ᱡᱚᱦᱟᱨ᱾ ᱱᱤᱡᱮ ᱯᱮ ᱡᱳᱨᱫᱟᱨ ᱛᱮᱜᱮ ᱛᱟᱹᱞᱤ᱾ ବହୁତ ସମୟ ଆମେ ଆପଣମାନଙ୍କୁ ଅପେକ୍ଷା କରେଇଲୁ ନା? ଆମେ ତ ଅପେକ୍ଷା କରିକି ରହିଛୁ ଆଉ। ନାଇଁ, ସେଟା ହେଲା, ଏଇଟା ହେଉଛି, ଇଏ ହେଲା, ଯାହାକୁ ଭୋକ ଲାଗେ ନା, ସେ ବିନା ଖାଇକି ଯିବ ନାହିଁ। ହେଲା, ଯାହାକୁ ଭୋକ ଲାଗେ ସେ ଖାଇକି ହିଁ ଯିବ। ରାତି 12ଟାରେ ହେଲେ ବି ଖାଇକି ଯିବ। ହେଲା, ତ ଆପଣମାନଙ୍କର ଭୋକ ଅଛି, ଆପଣମାନଙ୍କର ଯେହେତୁ ଭୋକ ଅଛି, ଆପଣଙ୍କର ଖାଇବାର ଅଛି, ଆପଣମାନେ ଖାଇବେ। ଆଉ ସେଇ ଯେଉଁ ଚିନ୍ତାଧାରା ଆପଣମାନଙ୍କର ଅଛି, ଆଉ ଏଇ ଚିନ୍ତାଧାରା ସବୁଦିନ ବନିକି ରହିବା କଥା। ମୋତେ ଆସିବାର ନଥିଲା, ବହୁତ ଇଏ ସବୁକୁ କାଟ ଛାଟ କଲା ପରେ ଆପଣମାନଙ୍କ ସମୟ ବାହାର କଲି। ଆଉ କାଲି ମୋତେ ଆସିବାର ଥିଲା, କାଲି ମୁଁ ଆସିଥିଲେ ଆପଣଙ୍କର ଆଜି ଠିକ୍ ଟାଇମ୍ରେ ଅଧିକା ସମୟ ଦେଇକି ଅଧିକା କିଛି ଆମେ କଥାବାର୍ତ୍ତା କରିପାରିଥାନ୍ତେ। କିନ୍ତୁ ଯେହେତୁ କାଲି ଆପଣମାନେ ଜାଣିଥିବେ, ଗଲା 2022ରେ ଆମର ଡିସେମ୍ବର ମାସରେ ଆମର ରାଉରକେଲାରେ ବିରାଟ ଗୋଟେ ର୍ୟାଲି ହେଇଥିଲା। ଯେହେତୁ ଆମର ସେଠି ଲୋକମାନେ ଆମର ଜିଲ୍ଲା ବିଭାଜନଟା ସେମାନେ ଦାବି ଉଠେଇଥିଲେ, ସେ ତା ବିରୁଦ୍ଧରେ ମହାର୍ୟାଲି ଆମର ହେଇଥିଲା ବିର୍ସା ମୁଣ୍ଡା ଚକରୁ ସବ୍ କଲେକ୍ଟର ଅଫିସ ପର୍ଯ୍ୟନ୍ତ। ତାପରେ ଆମେ ରାଷ୍ଟ୍ରପତିଙ୍କୁ ଆମେ ମେମୋରାଣ୍ଡମ୍ ଦେଲୁ। ଆଉ ସେଥିରେ ସେମାନେ ବିଚଳିତ ହେଇଗଲେ, ମାନେ ଛାନିଆ ହେଇଗଲେ, ଏମିତି ଛାନିଆ ହେଇଗଲେ ଯେ ମୋର, ଆମର ଯୋଉ ରାଲି 23 ତାରିଖ ହେଲା, 24 ତାରିଖ ମୋର ବଣିରେ, ବଣିର ବସ୍ ଷ୍ଟାଣ୍ଡରେ ମୋର ପୁତଳିକା ବନେଇଲେ, ଆଉ ତାକୁ କୁଶ ପୁତଳିକା ସେ ଜାଳିଦେଲେ। ଆଉ ଏତେ ଛାନିଆ ହେଇଗଲେ, ଆଉ ଏତେ ଡରିଗଲେ କି ଆମେ ଯୋଉ ଦାବି ଉଠେଇଛୁ, ସେ ଦାବିଟା ହେଇପାରେ ଆମର ସରକାର ମାନିବନି, ଆଉ ମାନିବା କଥା ବି ନୁହଁ। କାହିଁକି ନା ଆମେ ଯୋଉ କଥା ବି ଏଠି ଆପଣଙ୍କ ସାମ୍ନାରେ ଆଜି ରଖିବୁ, ସେଟା ଅଛି ଆଇନ ସମ୍ମତ, ଆଇନ ସମ୍ବନ୍ଧିତ ଯୋଉଟାକୁ କୁହାଯାଏ। ଏଠି ଆମେ ଫାଲତୁରେ ଆପଣମାନଙ୍କ ସାଙ୍ଗରେ ଆଜି ମିଶି ନାହୁଁ କି ଫାଲତୁରେ ଆପଣମାନଙ୍କ ସାଙ୍ଗରେ କଥା କରିବା ପାଇଁ ଆସିନୁ। ଆପଣ ସାଙ୍ଗରେ କଥା କରିବା ପାଇଁ ଆସିଛୁ, ଯୋଉଟାକି ଟୁ the point ଯାହାକୁ କୁହାଯାଏ, ଇଂରେଜୀରେ କୁହାଯାଏ ଟୁ the point. ଆମେ ଆଡୁ ସାଡୁ କଥା ହେବା ନାହିଁ, ଅଯଥାରେ ସମୟ ଏଠି ବିତେଇବା ନାହିଁ। ଆଜି ଭାଇମାନଙ୍କୁ ବି ଗାଡ଼ିରେ ମୁଁ କଥାବାର୍ତ୍ତା ହେଇ ଆସୁଥିଲି ଯେ ଆଜି ଯଦି ଯୋଉ ଉଦ୍ଦେଶ୍ୟ ନେଇକି ଆମେ ଯଦି କାମ କରୁଛୁ, ସେ ଉଦ୍ଦେଶ୍ୟ ଆମର ସେଇଠି ରହିବା କଥା, ଯୋଉ ଉଦ୍ଦେଶ୍ୟ ପାଇଁ ଆମେ ଆଜି ବସିଛୁ। ଯଦି ଆପଣମାନେ ସେ ଉଦ୍ଦେଶ୍ୟ ପାଇଁ ବସିଛନ୍ତି, ତାହେଲେ ସେ ଉଦ୍ଦେଶ୍ୟ ଉପରେ ଆପଣମାନଙ୍କର ଧ୍ୟାନ ରହିବା କଥା। ଯଦି ଆପଣ ଉଦ୍ଦେଶ୍ୟର ବାହାରେ ଆପଣ ଅଛନ୍ତି, ତାହେଲେ ଏଠି ବସି କିଛି ଲାଭ ନାହିଁ। ଉଦ୍ଦେଶ୍ୟ ଅଛି, ଆଉ ସେ ଉଦ୍ଦେଶ୍ୟକୁ ନେଇକି ଯଦି ଆପଣମାନେ ବସିଛନ୍ତି, ତାହେଲେ କିଛି କାମ ହବ, ତାହେଲେ କିଛି କାମ ହବ। ଆଉ ଯୋଉଟା ବି ଆମେ ହାତକୁ ଆମେ ଯୋଉ କାମ ନେଉଛୁ, ଏବେ ଯୋଉ କହିଥିଲି ବଣେଇ କଥା, ସେମାନେ ମୋର କୁଶପୁତ୍ତଳିକା ଦାହ କଲେ 24 ତାରିଖ, 25 ତାରିଖ ଆମର ସେପଟେ ଖ୍ରୀଷ୍ଟିଆନ ବେଲ୍ଟ ବେଶୀ ଅଛି, ଖ୍ରୀଷ୍ଟିଆନ ମାନେ ବେଶୀ ଅଛନ୍ତି। ତ ସେମାନେ ଏମିତି କୁଶପୁତ୍ତଳିକା ଦାହ ହେଲା, ତାପରେ ତା ଆର ଦିନ ପେପରରେ ବାହାରିଗଲା, 25 ତାରିଖ ପେପରରେ ବାହାରିଗଲା। ପେପର ପଢ଼ିକି ସମସ୍ତେ ଯୋଉ ଯେତେ ଖ୍ରୀଷ୍ଟିଆନ ମେଣ୍ଟାଲିଟିର ଯୋଉମାନେ ଖ୍ରୀଷ୍ଟିଆନ ଇଏ ଧର୍ମର ଅଛନ୍ତି, ଯୋଉମାନେ ନିଜ ପର୍ବପର୍ବାଣୀ ଛାଡ଼ିକି 25 ତାରିଖ ସେମାନେ ମିଟିଂକୁ ପଳେଇ ଆସିଲେ। ଦାଦା, ଆମକୁ କହ କ'ଣ ଡିସାଇଡ୍ କରିବ, ଯାହା କହିବ ଆମେ ତାହା କରିବୁ। ମାନେ ଏତିକି ବି ସେମାନଙ୍କର ମାନେ ନିଜ ପର୍ବପର୍ବାଣୀ, ଯୋଉଟା ବିରାଟ ପର୍ବପର୍ବାଣୀ ତାଙ୍କ ମିଶନ ମାନଙ୍କର, ଡିସେମ୍ବର 25ଟା ହେଉଛି ବିରାଟ ପର୍ବପର୍ବାଣୀ ହେଲା। ଆଉ ସେମାନଙ୍କର ପର୍ବପର୍ବାଣୀ ଛାଡ଼ିକି ମୋତେ ବାଧ୍ୟ କଲେ, ଦାଦା, ଆପଣ ଯଦି ମିଟିଂରେ ବସିବେନି, ଆମେ ବସିବୁ, ଆମେ ଡିସାଇଡ୍ କରିବୁ ଆପଣଙ୍କର ଇଏ ଆବସେନ୍ସରେ, ମାନେ ଆପଣଙ୍କର ଅନୁପସ୍ଥିତିରେ ଆମେ ଡିସାଇଡ୍ କରିବୁ ଆମେ କ'ଣ କରିବୁ। ଆଉ ସେଇଦିନ ମୁଁ ସେ ବଣେଇ ଏରିଆ ସକାଳୁ ପଳେଇ ଆସିଥିଲି, ଭୋର ସକାଳୁ ପଳେଇ ଆସିଥିଲି। ଆଉ କେବଲାଙ୍ଗ କହିକି ଆମର ଗୋଟେ ଅଛି ଏରିଆ, ସେଠି ମୁଁ ଯାଇଥିଲି ଗୋଟେ କାମରେ। ସେଇଠୁ ଫେରୁ ଫେରୁ 2ଟା ହେଲା। 2ଟା ପର୍ଯ୍ୟନ୍ତ ମୋତେ ଅପେକ୍ଷା ରହିଗଲେ, ଦାଦା ଆସିବ, ଆମେ କଥା ହେବା, ଯେମିତି ଆଜି ଆପଣମାନେ। ଆଉ ସେଇଦିନ 25 ତାରିଖ ଆମର ଡିସାଇଡ୍ ହେଲା କି ଆମେ ବଣେଇରେ ଫିର ଗ୍ୟାଦରିଂ ହେବ। ଯେମିତି ସେମାନେ ଆମକୁ ଧମକ ଦେଇଛନ୍ତି, ଆମେ ସେ ଭଳିଆ ସେଠି ଆମେ ଗ୍ୟାଦରିଂ ହେବ। ଆଉ ଆମେ ଆମ ତାକତକୁ ଦେଖେଇବା। ଆଉ ସେଇଦିନ 26 ତାରିଖ ଆମର ସେଠି ଗ୍ୟାଦରିଂ ହେଇଛି ସବୁଆଡ଼ୁ। ଆପଣମାନଙ୍କର ଇଏ ଇଆଡ଼କୁ ଯାଇଥିଲେ ଆମର ଆପଣଙ୍କର ଯେଉଁ ମୁଖିଆ, ଯେ ଆପଣଙ୍କର ଏଠି ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ୍ କମିଟିର ଆମର ଚନ୍ଦ୍ର ହେମ୍ବ୍ରମ ବାବୁ, ଆଉ ଆମର ସେ ନନାରାମ ମୁର୍ମୁ ଜିଲ୍ଲାର ଏମିତି କରିକି ଯାଇକି ଯାଇଥିଲେ, ମନେ ପଡ଼ୁନି। ତ ସେଠି ଯାଇକି ପହଞ୍ଚିଲେ, ଦୁଇଟା ଗାଡ଼ିରେ ଆପଣମାନେ ପହଞ୍ଚିଲେ। ତ ଆଜି ଏଇଟା ହେଉଛି ଏଇଠୁ ସେଠି ଯିବା ଆଉ ଏଇଠୁ ଆସିବା, ଏଇଟା ହେଉଛି ନିଜ ଘର। ତ ସେଇଟା ଭାବନ୍ତୁ, ଏଇଟା ଆମ ନିଜ ଘର। ମୁଁ ସୁନ୍ଦରଗଡ଼ରେ ଏବେ ନାହିଁ। ମୁଁ ସୁନ୍ଦରଗଡ଼, ମୁଁ ଭାବୁଛି ଏଇଟା ସୁନ୍ଦରଗଡ଼, ମୋ ଗାଁରେ ଅଛି। ଏଇଟା ଆମେ ଭାବିବାର ଅଛି। ଯଦି ଆମେ ଏଇ ମନୋଭାବରେ ଯଦି ଆମେ ଅଛୁ, ତାହେଲେ ଆମେ ବହୁତ କିଛି କରିବା। ଆମର ଉଦ୍ଦେଶ୍ୟ ଆପଣମାନେ ଜାଣିଥିବେ କି ଆପଣମାନେ ବି ଜାଣିଥିବେ ଆପଣମାନଙ୍କର ନିଜର ଉଦ୍ଦେଶ୍ୟ। ଆଜି ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ୍ କମିଟି ଯେଉଁ ଦିନଠୁ ଗଠନ ହେଲା, ଲଗାତାର ତାର କାମ କରିଚାଲିଛି। ବହୁତ ଲୋକ ବହୁତ କିଛି କହିବେ, ବହୁତ ଲୋକ କହିବା ପାଇଁ ଅଛନ୍ତି, ତାଙ୍କୁ କହିବାକୁ ଦିଅନ୍ତୁ। କହିବା ଲୋକ କେବେ ଆଗକୁ ଯାଏ ନାହିଁ, ସେଇଠି ଥାଏ। ଆଉ ଯିଏ କରିବା ଲୋକ ସେ ଆଗକୁ ଯାଏ। ସେଇଭଳିଆ ଆଜି ଆପଣମାନଙ୍କୁ ଏଇ ମହାନ ଏଇ ଶୁଭ ସନ୍ଧ୍ୟାରେ ମୁଁ ଆପଣମାନଙ୍କୁ ବହୁତ କିଛି କହିବା ପାଇଁ ଆସିଛି। ଆମର ମାନିବା ଲୋକ ପାଇଁ ଆମେ କାମ କରୁଛୁ, ନ ମାନିବା ଲୋକ ପାଇଁ ତାଙ୍କର ବାଏ ବାଏ କରିଦେବୁ। ଯିଏ ମାନିବା କଥା କାମ କରିବେ, ଯିଏ ନାଇଁ କରିବା କଥା ଚାଲିଯିବେ। ଆଜି ଆମର ଏଇ କମିଟି 2013ରେ ଗଠନ ହେଲା। ପାଣ୍ଡୁବାବୁ ସେତେବେଳେ ଉପସ୍ଥିତ ଥିଲେ ସେଠି, ସେ ସମୟରେ ଆମ ସାଙ୍ଗରେ ମିଶି ନଥିଲେ, ପରେ ମିଶିଲେ। 2013ରେ ମୋର ଆଗରୁ ଅଭିଯାନ ଚାଲିଥିଲା, ବହୁତ ଦୀର୍ଘ ଦିନର ଅଭିଯାନ ଚାଲିଛି। ଏଇ ଅଭିଯାନ ମୋର ଏବେ ନୁହଁ, ପାଖାପାଖି 20 ବର୍ଷ ହେଇଗଲା ଏଇ ଅଭିଯାନରେ ଅଛି। କୋଉ ଗାଁ, କୋଉ ଜଙ୍ଗଲ, କୋଉ ଜାଗା ଦେଖିନି, କୋଉ ଜାଗା ଦେଖିନି। ସେଟା ହଉଛି ଏ ସିରମା ସିଂବଙ୍ଗା ଯୋଉଟା କହୁଛୁ, କିମ୍ବା ଆମର ମାରାଙ୍ଗ ବୁରୁର ସେଟା ହଉଛି ଯୋଜନା, ଆମର ଯୋଜନା ନୁହଁ, ଆମର ଯୋଜନା ନୁହେଁ। ଆମେ ତ ଏମିତି ଆସିଯାଇଛୁ। ଯୋଜନା ସେ ପ୍ଲାନିଂ ସେ ଦଉଛନ୍ତି, ଆମେ କ'ଣ କାମ କରିବା, କ'ଣ କରିବା, ସେଟା ସେ ପ୍ଲାନିଂ ଦଉଛନ୍ତି। ଆମର ପ୍ଲାନିଂ ନାହିଁ। ସେ ଯୋଉଠି ନେଉଛନ୍ତି ସେଠି ଆମେ ଯାଉଛୁ। ଆମକୁ ଏଠି ଆଣିକି ଆସିଲେ, ଏଠି ଆସିଲେ। ଆଉ ଯୋଉଟାକି କାଲି ଆସିବା କଥା, ଯେହେତୁ ଆମେ 26 ତାରିଖ ଆମେ ଥାନାରେ ଦେଲୁ, ଥାନାବାଲା ଆମର FIR receive କଲା ନାହିଁ। ଆମେ ଯୁକ୍ତି ତର୍କ ବି ହେଲା, ବହୁତ ଯୁକ୍ତି ତର୍କ ହେଲା, ତାପରେ ଆମେ ସେ ରିସିଭ୍ କଲା ନାହିଁ। ଖାଲି ଆମେ FIR ଦେଇଦେଲୁ, ରେଜିଷ୍ଟର୍ଡ ହେଲାନି, FIR registered ହେଲାନି। ଆମେ ସେଠୁ ପଳେଇ ଆସିଲୁ, କାହିଁକିନା ସେମାନେ ବାହାନା କଲେ ୱାର୍ଲଡ କପ୍ ପାଇଁ। ରାଉରକେଲାରେ ୱାର୍ଲଡ କପ୍ ଚାଲିଥିଲା, ୱାର୍ଲଡ କପ୍ ଚାଲିଛି, ଜାନୁଆରୀ ମାସରେ ଆମେ କିଛି କରିବୁ ନାହିଁ। କିନ୍ତୁ ମୋତେ ବସିକି ରହିବାର ନାହିଁ। ମୁଁ କେସ୍ ଫାଇଲ୍ କରିଦେଲି ST କମିଶନରେ, ସାଙ୍ଗେ ସାଙ୍ଗେ କେସ୍ ଫାଇଲ୍ କଲି। 2-4 ଦିନ ଭିତରେ କେସ୍ ରେଜିଷ୍ଟର୍ଡ ହେଇଗଲା, ଡାଇରେକ୍ସନ୍ ଆସିଗଲା SPକୁ, ରାଉରକେଲା SPକୁ। ବାଧ୍ୟ ହେଇକି ମୋତେ ପରଦିନ ଫୋନ୍ କଲା DSP, "ଯୋଜ ବାବୁ, ଆପଣ ଆସନ୍ତୁ, ଆପଣ ଡିସେମ୍ବର ମାସରେ ଗୋଟେ FIR ଦେଇଥିଲେ, ସେ ବାବଦକୁ ଆସନ୍ତୁ।" ହେଲେ କାଲି ଇଆଡ଼େ ଆସିବାର ଥିଲା, କାଲି ମୁଁ ସେଠି ଫସିଗଲି। ରାତି 7:30 ପାଖାପାଖି ହେଇଗଲା। କେସ୍ ରେଜିଷ୍ଟର୍ଡ ହେଇକି ମୋତେ କପି ମିଳିବା ପର୍ଯ୍ୟନ୍ତ 7:30 ହେଇଗଲା। କେସ୍ କାଲି ମୁଁ ଦିନ ଗୋଟା ଭାତ ଖାଇନି।